ကျွန်တော်ကဘာလို့ဒီနေ့စကန်းကစက်နှစ်သိန်းပါဝင်ရှင်ပြိုင်ကစားနေပါတယ်ရခိုင်ပြည်နယ်မှာသူတို့နေခဲ့တဲ့နေရာတွေကိုအစွဲပြုပြီးအသိန်းတွေကိုနာမည်ပေးထားပါတယ်ဒီဒုက္ခတဲ့စကန်းကကလေးတွေကအမှုမျိုးစုံကိုကျူးလွန်နေကြတယ်ဒါကြောင့်လူတွေတလုံးစီဝိုင်းငြိမ်းချမ်းပြီးဒုက္ခဆင်းရဲတွေပြပြောက်စေဖို့ကလေးတွေရာဇဝတ်မှုကျူးလွန်တာတွေတတ်နိုင်သလောက်ရောကြစေဖို့ဘင်္ဂလားဒေ့ရှ်အ
আসে হসপিটাল আসে হসপিটালে লিয়ে যাও আরা ভগবান কে আছে আলহামদুলিল্লাহ আরা জেন ক্লিয়ার রোহিঙ্গা দেনি নে চ্যাম্পিয়ন লীগ পংজাম পাই মুয়ে মিউ জিন পা নাই অন্তি জেনারো জোজা তো আমে নাই ইয়া রো পিও রা বো বিয়া জেনারো নাই পেইটা টুই ইয়া জেনারো বলং মা রে বা পিও জারে লি အနာဂတ်မှာပိုပြီးစိတ်ဝင်စားစရာကောင်းတဲ့ပြိုင်ပွဲတွေစီစဉ်ကျင်းပပေးဖို့ဘင်္ဂလားဒေ့ရှ်အစိုးရကိုအကြံပြုချင်ပါတယ်။ဒီထက်ပိုပြီးအားပေးကူညီမယ်လို့လည်းမျှော်လင့်ပါတယ်။ဒီပြိုင်ပွဲကျင်းပပြီးတဲ့ရည်ရွယ်ချက်ကတော့ဒုက္ခသည်တွေအနေနဲ့သူတို့ရဲ့ဌာနေနဲ့လူအဖွဲ့အစည်းပေါ်မှာစိတ်ဝင်စားလာစေဖို့ဖြစ်ပါတယ်။ကျွန်တော်တို့အဓိကရည်ရွယ်ထားတာကသူတို့နဲ့ထိုက်တန်တဲ့လေးစားမှုကိုရပြီးဌာနေပြန်နိုင်ရေးပါပဲ။ဒီပြိုင်ပွဲဟာအမျိုးသားရေးအမှတ်လက္ခဏာကိုခိုင်မာစေမယ်လို့ယုံကြည်ပါတယ်။